एक्चुअली आज आम आईचु नईर पूरा पानी सुखे देछि हम पूरा आईचु बुलिया पे जमार एति गेला पानी एंटी गोडलो एंटी पिंटुआ भाई एठी हला भाई जाउची हमें छोटा वाला सी एठी बहुत गाधेइछु किंतु एठी बे तुठ नाही आउ देखते कोला हे जाइछि स्मृति सब पे मन पड़ुची देखला पर जिबार टाटा गुरु खिला तो एबे नाही पानी देख पाते पूरा देखा है हम पणस गछ गोटे शोई पड़ी एठी कटक पड़िया बड़िया फांका देखते जगह यही अल्प दिन पूर्व एति ना पानी जाऊला पूरा कमी एपट खाली बाली ही बाली किए बाली नब मत कांटेक्ट करियो भकुलू कदन नहीं आसलु भकुलू आइला कहला मत पिंटू भाई आनथिला एबडी गाधे दे अरे से बहुत दिन हे गलानी खाइयो तार आस्थिला हम घरे माछ भात खाइ गले जीव कि बेसे पडू ते काली एती पानी खाले बहुत कष्ट करते पछा दे ना घरे बसनी तो आस्थिला बला बुली करिया हाइट पर कोडी पूरा बालझरा काई बालझरा सहीटा बालझरा कोठी बालझरा जेना है तू खाली बाली ही बाली आम तुठटा ओ सेट्टी ସେଇଠୁ ଆଇଲୁ ଚାଲି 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 ସେପଟେ ବୁଲି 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 ଏଇଠି ଆସି ପହଞ୍ଚିଲୁ ଏପଟେ ଆମ ଶିବ ମନ୍ଦିର ଲୋକ ଗାଧଉଛନ୍ତି ଏଇ ତ ଗୋଡୁଲ ଆଉ ଗୋଡୁଲ ଆସି ସବୁବେଳେ ଏଇପଟର ଗାଧାଏ देखते पूरा भ्यूटा केमी आसुची से ता जूताटा धोउची पूरा भल से एटा जूताटा काई एत से इसोरा बालीओडा छाटी देला हेडा के जो असला हाथी होगी जेठी एपटर आगुर जो हाथी आसे ओ एई जगार हाथी रुए सब जो जगह सेंटरटे अच्छी से जगह हाथी रुए हमें हाइट में हाई जगह कि बाली यही थर पड़े आसा डाब हाणी चढ़ किए कौटी बे तुम पाड़ गोडुल टाक चढ़े दबा तते आम चढ़े दबु कि ओह्लैवाटा तू जान तली गुड़ा मोर सब रगड़े तो गांधी कथा को चप्पल उताला मार के हम 5 फुट का गेला चालू नहीं तार बूट होली ता नुआ चप्पल खेली दियो पिंटुआर नुआ चप्पलटा बोली से खाली धोई की रखुजी काली पादर चांदला ता फुट का गेला पिंटुआ 10 थरा खंडे बाली रो खसिलाडी जदि हम गुटियाटा थिबो ना जो नहीं गले चिकुआइडा हबो त हाई हमें फिट करथिला हाय हा ना हाय आगु गरे देखते खाली भ्यूटा केमी जाउजे ओ ओ की जगह एइटा तोले पानी बोतल ला कोची गुद्दी का नांगुड़ो देखते बाली पूरा अलग प्रकार भ्यू आउची पागला भाया दौड़ी आगू चलीगला से दी जन कौन कथबार्ता चला जाऊे कहीं मिछ कथा कहूँ फिस्ट हम बा फिस्ट हाँपाई जाऊँ नई बाटे देकी गाड़ी फाड़ी ना कि साइकल फाइकल ना तो साइकल देकी गाड़ी फाड़ी किसी ना किस करवा
ଚାଲିକି ନଈ ବାଟେ ପଶି ଯାଇତେ ପଡୁଛି ଆଉ। ଏଇଠି ପାଣି ଥିବ ବୋଧେ। ଯିବା ଏପଟୁ ଯିବା ନା ନା ବହୁତ ପାଣି ମାନେ ଦେଖିବା ହଁ ଏଇ ଜାଗାଟା ଲାଗୁଛି ଅଧିକା ପାଣି ଅଛି ବୋଲି ସେଣୁ ନାହିଁ। ମୁଁ ଭାଇ ପଳେଇବି କିଏ ନ ପଳେଇବ ସବୁ ପଳେଇ। ଭାଇ ଦେଖ ଦେଖ ଏଠି ଗୋଟେ ଖଡାରେ ବି ମାଛଟେ ନାଗିଛି। କୋଉଠି ଆଉ ସେ ଖଡାରେ ବି ଗୋଟେ ନାଗିଛି ମାଛଟେ। ନା ପାଣି ପ୍ୟାଣ୍ଟ ଏଠି ବା ଗୋଟେ ନାଗିଛି ନା ତାକୁ ନଗେଇଛନ୍ତି ନଗା ହେଇଛି ଆଉ ଏବେ କିନ୍ତୁ ଆଉ ପଡିବନି ବଡ ମାଛ। ଯାଇଥାନ୍ତୁ ପାର ହେଇକି କିନ୍ତୁ ହେଲା ଏଇ ଜାଗାରେ ବହୁତ ପାଣି ଅଛି ଯଦି ଯାଇଛି ଦେଖିବା କଣ ହଉଛି। ଏଇଠି ଶୁକୁଟା ହେଇ ଅଛି ତାକୁ କହୁଛି କହ ଏଇ ପାଣି ସେଇଠି ହେଇଛି କଣ ହେଲା କି ନୂଆ ପାଲି ପଡିଥିବ ବି ଏଠି ଗୋଟେ ମାଛଟେ ପଡିଛି। ମାଛଟା ମରି ଯାଇଛି ଖାଲି ଜିଅଳ ଦେଇ ଦେଇଛ ସେଇ ଛାଡିଦେ। ଓ ଆମ ଟାୱାର ପାଖକୁ ପୁରା ସେଠି ଜଣା ଅଛି। ଦେଖା ଆମ ତୁଠ ଟାୱାର ସବୁ ଏଇଠୁ ଦେଖଉଛୁ। ଏଇ ଜାଗାରେ ବହୁତ ପାଣି ଥିଲା ଏବେ ପାଣି ଶୁଖି ଯାଇଛି କଣ ମାନେ କହିବା ପାଇଁ ଚାହୁଁଛୁ କହ ଗୋଟେ କିଛି। କଣ କହିମି ଆମେ କେତେ ଛୁଆ ବେଳେ ଆସୁ ଗାଧୋଇବା ପାଇଁ ସବୁ ଏଟା ସ୍ମୃତି ସବୁ ମନରେ ପଡୁଛି ଆଉ କଣ କହିମି ସବୁ ମନରେ ଦୁଃଖ ଲାଗୁଛି ଆଉ। ତାପରେ ଆମର ପୁରା ବୁଲାବୁଲି ସରିଲା ସେ ଆସୁଛି କିନ୍ତୁ ଆମେ ଯାଉଛୁ ବୁଲି ବୁଲାଇ ଆସିଲୁ ତାପରେ ଯାଉଛୁ ଆମ ତୁଠ କତିକି। ଚାଲ ଯିବା ଆସିକି ଜିରୋ ପଏଣ୍ଟ କତିକି ଆଜି ସେଠିକାଳେ ଯିବା ନା ଜିରୋ ପଏଣ୍ଟ କହୁଥିଲେ ହଁ ସେଇଆଡ଼େ ନେବେ ଯିବୁ ତୁମର ଭିଉ ଅଲଗା ମୁଁ ଯାଇକି ଆଇଛି ପୁରା ଯାଇଥିଲୁ ପୁରା ଏଇ ଜାଗାକୁ ସେଠୁ ଏବେ ରିଟର୍ନ କଲୁ ପୁଣି ଏବେ ପାଣି ପାର ହେଇକି ଗଲୁ ଆଉ ପଡ଼ିଆ ତୁ ଏଠି ଯୋଉ କରୁଛୁ କଣ ଏଇପଟେ ଯେମିତି ପାଣି ପାଣିଟା ବହୁତ ଥାନା ଯାଇକି ଆସିବ ସେଠୁ ଫାଷ୍ଟ ନାଳଟା କରିଦେବ ତାପରେ ପଡ଼ି ପାଣିଟା ଆସିବ। ଏପଟଟା ହେଲା ମାହାନ୍ତିପଡ଼ା ଏପଟଟା ହେଲା ରାଉତରାପୁର। ବାଲି ବି ନଉଛନ୍ତି ଲୋକ ସେପଟରେ ବି ଗାଈ ଚରୁଛନ୍ତି। ଏଠି ମାନେ ସବୁଆଡେ ତ ଗଛ ଅଛି ଖେଳିବୁ କେମିତି ପଡିଆ ଚାଞ୍ଚି ଦବା ପଡିଆରେ ଖେଳିବା। ଦେଖିପାରୁଥିବେ ଭାଇ ଏଠି ଗଡ଼ି ପଡ଼ି ଉଠି ପୁରା ଗଡ଼ିକି ପୁରା ରିଲ୍ସ କରିଦେଇ ସାରିଲାଣି। ବୁଲାବୁଲି ସରିଲା ଏବେ ପୁରା ରିଲ୍ସ ଚାଲିଛି ଭାଇ ଦିଟା କରିସାରିଲାଣି ଗୋଡୁରୁ ଗୀତ ବାଜୁଛି ପିଣ୍ଟୁ ଭାଇ ତାର ସେଇଠି ବସିଛି ଯାଇକି ମୁଁ ତ ପୁରା କ୍ୟାମେରାମ୍ୟାନ୍ ଆଉ ତୁ କରିବୁନି ରିଲ୍ସ ହଉ ଗୋଟେ ଜଲ୍ଦି ଗୀତ ପଠା। ଭାଇ ଆଉ ପିଣ୍ଟୁ ଭାଇ ପଳେଇଲେଣି ଖାଲି ଆମେ ଗୁଡୁଲ ମୋର 2 ଜଣ ରିଲ୍ସ କରୁଥୁନୁ ସେଥିପାଇଁ ରହିଗନୁ ପଳେଇଲେଣି ଆମେ ବି ପଳେଇବା ଦେଖୁଥିବେ ପାର ହେଇନୁ ଆମକୁ ଏତିକି ପାଣି ଲାଗିଲା। ରହିଲି ଭିଡ଼ିଓଟି ଯଦି ଆପଣଙ୍କୁ ଆଶା କରୁଛି ଭଲ ଲାଗିଥିବ ଲାଇକ୍ କମେଣ୍ଟ ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ ରହିଲି ଜୟ ଜଗନ୍ନାଥ।